ເທດສະບານຕຳບົນສຳໂຣງເໜືອ ໂດຍນາຍກະເສມສັກ ເຮືອງໄຊ ຮອງນາຍົກເທດສະມົນຕີ ເປັນປະທານເປີດໂຄງການອົບຮົມກົດໝາຍເບື້ອງຕົ້ນ ປະຈຳປີງົບປະມານ 2569 ໃນຫົວຂໍ້ ການໃຫ້ຄວາມຮູ້ທາງກົດໝາຍເພື່ອປ້ອງກັນການຖືກຫຼອກລວງ ແລະ ອາຊະຍາກຳອອນລາຍ ໃນວັນທີ 9 ມິຖຸນາຍົນ 2569 ນະ ຫ້ອງປະຊຸມເພັດໄພລິນ ຊັ້ນ 4 ສຳນັກງານເທດສະບານຕຳບົນສຳໂຣງເໜືອ ເພື່ອໃຫ້ຜູ້ເຂົ້າຮັບການອົບຮົມມີຄວາມຮູ້, ຄວາມເຂົ້າໃຈກ່ຽວກັບຮູບແບບການຫຼອກລວງທາງອອນລາຍ ໃນສະຖານະການຂອງໂລກປັດຈຸບັນ, ຊາບຂໍ້ກົດໝາຍເບື້ອງຕົ້ນ, ສິດທິ ແລະ ຊ່ອງທາງການແຈ້ງຄວາມດຳເນີນຄະດີ ແລະ ສ້າງເຄືອຂ່າຍເຝົ້າລະວັງ ແລະ ເຕືອນໄພໃນລະດັບຊຸມຊົນຕໍ່ໄປ.